ሰላመትና ትከበቶ ትረይም ወቅሩብ እንደጋኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ አትሌኮ አኽባር ቀድም እግልኩም ወእሰልፍ ክማ ልሙድ ህዬ ለዐባይ አርእሱም። ርኢስ ኢሳያስ አፈወርቂ አስክ ሐዲስ ርኢስ ኬንያ ልእከት አሰናይ ነድአ። ዮም እባ ገብአ መርመረ ሐምስ መዋጥን ቫይረስ ኮሮና ክም ጸንሐ። እት አብደዮት ቅዌት ትትሰጀል ለህሌት ፍገሪት ለተአትናይት ክም ተህሌ አመረ። ሩአሳእ ሩስያ ወቻይና እት ለመጽእ ሳምን ገጽ እት ገጽ እግል ልህደጎ ቱ። ላኢክ አሜሪካ ወፈረንሳ ማለ ጀዚረት ታይዋን ክም አተው ተአመረ። ፍንቱያት ዓኢላት ግብለት ወቅብለት ኮርያ እግል ልትዋጅሀ ሊከት ቀደመት። አርእስ ለአክባር ታብዖ ጸናሕኩም፣ አዜ ህዬ ዲብ ተፋሲሉ። ርኢስ ኢሳያስ አፈወርቂ አስክ ሐዲስ ርኢስ ኬንያ ዊልያም ሳሙኤል ሩቶ ልእከት አሰናይ ነድአ። ለልእከት ሰፊር ኤረትርያ ዲብ ጅምሁርየት ኬንያ አሰይድ በየነ ርእሶም ቱ ዮም 8 ሰብተምበር ለአብጽሐያ። ርኢስ ኢሳያስ አፈወርቂ ዲባ ልእከቱ እብ ስሜቱ ወስሜት ሕኩመት ወሸዐብ ኤረትርያ ልእከት አሰናይ ሐቆ ለሸርሐ፣ መርሒት ርኢስ ሩቶ ዲብ አተረዶት መትቀዳም እቅትሳድ ኬንያ ፍገሪት ዐባይ ክምሰል ለህለ እግሉ፣ እት ፍንጌ ኤረትርያ ወኬንያ ለህሌት ዕላቀት እግል አተረዶትመ አበርካት ክምሰል ወዴ ለቡ ደማን አከደ። ርኢስ ሩቶ ዲብላ ልእከት ርኢስ ኢሳያስ አፈወርቂ ለትከበታ ዲበ መናሰበት፣ ሐምዴሁ እግል ሓይስ ርኢስ ኢሳያስ ሐቆ ለሸርሐ፣ ምስል ርኢስ ኢሳያስ ወሕኩመት ኤረትርያ ምን ቅሩብ እግል ልክደም ዱሉይ ክምሰልቱ አከደ። እት ዮም 9 ኦጎስት እትለ ለገብአ ሕርያን ለተዐወተ ሐዲስ ርኢስ ጅምሁርየት ኬንያ ዊልያም ሳሙኤል ሩቶ፣ እት ዮም 13 ሰብተምበር ቀሰም እግል ልክሬ ቱ። ዮም እት መርከዝ ምርመራ አቅሊም ምግብ እብ ለገብአ ናይ ላቦራቶሪ ምርመራታት ሐምስ መዋጥን ቫይረስ ኮሮና ክም ጸንሐቶም እኩድ ሀለ። ህቶም ሰለስ ምን ጎዳይፍ፣ ዎሮት ምን ጸጸራት ወዎሮት ህዬ ምን ማይ ምኔ ቶም። እብ አሳስ እሊ ዓም ዕልብ ናይለ እብ ቫይረስ ኮሮና ለትጸበጠው አስክ ዮመተ 10,163 በጽሕ እት ሀለ፣ 10,051 ምን እሎም እንዴ ሐየው ለትሳርሐው፣ 103 እብ ሞት ለትፈንተው፣ ስዕ ህዬ ልሰዕ እት ስብዳልያት መራዐየት ገብእ እግሎም ለህሌት ቶም። ውዛረት ዓፍየት 8 ሰብተምበር ሰነት 2022። እት አብደዮት ቅዌት ትትሰጀል ለህሌት ለተአትናይት ፍገሪት እግል ትትሐፈዝ ክምሰል ወጅብ ውዛረት ተዕሊም ሸርሐት። እለ ለከስስ ተቅሪር ብና፣ ተፋሲሉ ምን መንሱር ዐስማን። ዲብ በርናምጅ አብደዮት ቅዌት ትትሰጀል ለህሌት ፍገሪት ለተአትናይት ወእግል ትትሐፈዝ ለወጅባ ክምታ፣ ውዛረት ተዕሊም እብ መናሰበት 8 ሰብተምበር እድንያይት አምዕል አብደዮት ቅዌት እተ ለሓለፈተ ልእከት ሸርሐት። ተቅይር ዲብ መራክዝ ምህሮ አብደዮት ቅዌት ለትብል ስቅራት ዮም ዓመት፣ አካን ተዕሊም ክም ዱሊት ብንየት ተሕትየት ሌጣ እንዴ ኢትገብእ፣ ቀረቦት ለትመሳዋ ወባቅዕ ተዕሊም እግል መዋጥኒን እብ ለትፈናተ አግቡይ ለለአክድ እቡ ክምቱ፣ ለለአርኤ ክምቱ ለሸርሐት ልእከት ውዛረት ተዕሊም፣ ለልትሐሬ መርከዝ ተዕሊም፣ በቃዐት ለትትሀየብ ድራሰት ዲብ አከዶት ሴድያይ ወእብ ደረጀት ደረጀት ለታመማ እግል ልግባእ ሸቅል ሰኒ ወመታብዐት ክም ለአትሐዜ አከደት። ዮም ዓመት ዲብ ዐድና ወራታት አብደዮት ቅዌት እግል ዐባዪ እት 776 መርከዝ ምህሮ ክም ሰርገላ፣ ምን እሊ 62.5 ምእታይት ዲብ ዳሳት፣ 22.5 ምእታይት እት ሐን ዕዛል፣ 15 ምእታይት ህዬ ዲብ ሐረት መዳርስ ክም ገብአ ለሐበረት ልእከት፣ ዲብ ፍገሪት ምህሮ ለቡ መቃይስ እት ወግም እባ ለአታ፣ መቅደረት ወሓድረት ሓለት ለትሰመሐ በቃዐት ለልትሀየብ ምህሮ፣ ዲብ አትሓያስ ለሰደ አብካት እግል ልትከለቅ፣ ክድመት ሕበር ክም ለሐዜ አፍሀመት። እብ ሰበብ ገሽለት ኮቪድ 19 ወራታት አብደዮት ቅዌት እግል ዐባዪ ዕጡል ሐቆ ለጸንሐ፣ እትለ ሰነት ጎነ እብ ዓመት ሐድ 30,275 ጀሃት እንዴ ሰጀለው ምህሮሆም ክም ታብዐው፣ 88 ምእታይት ምኖም ህዬ ምህሮሆም እብ ዋጅብ ክም አትመመው ለልእከት ተቃሪር አቃሊም እብ አሸሮት ተአክድ። ውዛረት ተዕሊም ዲብ ደንጎባ፣ ዲብ ድዋርና ቃውየት ድጌ እግል ኢተሀሌ ዲብና እብ ሕበር ንክደም ለትብል ስቅራት ዲብ ፍዕል እግል ተርጀሞታ፣ ገለድና እንደ አትሐደስና፣ እብ ሕስር እግል ንሽቀ ዲቡ ለወጅብ ክምቱ ተአትፋቅድ። ዲብ ዐድና፣ ምን ሰነት ድራሰት 2000 እንደ አንበታ፣ ዐደድ ቅዌት ዲብ ዐባይ ዲብ 15 አስክ 10 ምእታይት እግል ክርየቱ ጽቡጥ ለጸንሐ ሀደፍ፣ እትለ መደት እላ ዐደድ አብደዮት ቅዌት ዝያድ 80 ምእታይት ክም ህላቱ ለልትጌመም። እድንያይት አምዕል አብደዮት ቅዌት ዲብ ዐድና 21ይት መረታ፣ እብ ደረጀት እዲነ ህዬ 75ይት መረታ ትዘከር ህሌት። ዲብ ሙዴርየት አቁርዳት መጋብሀት ሕበር ወዶር ሸባብ እቱ ለረከዛ ዝያድ 500 ሸባብ ለሻረከው እቱ ሰሚናር ገብአ። ቃይድ ክፈል ዴሽ ሌተናል ኮሎኔል ሚካኤል ደበሳይት ለሀበየ ሸሬሕ፣ ሸባብ እብ ፍንቱይ ፈዛዐት እንደ ወቀለው በራምጃት መጋብሀት ሕበር እግል ለዐውቶ ወዲብ ለትፈናተ አውካድ እግል ሸባብ ለትትሀየብ ወቅታይት ሐብረ አህምየት አውቅል ሰበት ተ፣ እግል ተአተላሌ ወሸባብ ለረክበው ሐብረ ዲብ መንፈዐቶም እግል ለአውዕሎ አትፋነ። እንደ አትላ ሸባብ ዲብ ድዋሮም ለሀለ አብካት እብ ዋጅዕ እግል ልትነፈዑ እቡ ወዲብ ጠወሮት አምር ወምህነት እግል ልረክዞ አትፋቀደ። ዲብ መዲነት ከረን ምን ስስ እዳራት ደዋይሕ እግላ ለትፋገረየ ዓኢላት ሹሀዳእ ሰዳየት ግሩሽ ወዐፍሽ ገብአት። ለእብ ዓኢለት በዐል መአሰሰት ፍርም ኤስቲ አሰይድ ተድላ አስፍሃ ለገብአት ሰዳይት፣ አምዕል ከአስክ ሐቴ ሰነት እግል ክል ዓኢለት ለልትሀየብ ባኒ ወእግል ሰነት ድራሰት 2022 2023 ለከድም 2500 ናቅፋ ለከምከመት ተ። ዮም 7 ሴፕተምበር ዲብ መክተብ እዳረት መዲነት ከረን እት ለገብአት ዐደት፣ መመቅርሓይ ሸቅል መዲነት ከረን አሰይድ አለተ ንጉስ አብርሃ፣ ለሰዳይት ክፋል ናይላ እት ቀበት ዐድ ወካርጅ ለህለው መዋጥኒን እግል ሕጉዛም ወዓኢላት ሹሀዳእ ለወድዋ ሰዳይት ክምሰል ተ አሸረት ወሐምደ ቀደመት። ዓኢለት አሰይድ ተድላ አስፍሃ እት ለሐልፈት ሰነትመ እግል 12 ሕጉዛት ዓኢላት 45,000 ናቅፋ ሰዳይት ግሩሽ ክም ወዴት ምን እዳረት መዲነት ከረን ለትረከበት ሐብሬ ተአፍህም። ዲብ ክፍለት ናይ ለሐልፈ ወርሕ ኦጎስት፣ ዲብ ሙዴርየት አፍዐበት ድዋራት ዐሾርም እባ ለዘልመት ዝላም ድቅብ ካርበት ለዐለት፣ ሙዴርያት አፍዐበት፣ ቅሮረ ወናቅፈ ለተአትራክብ ጽርግያ ረድምየት እብ ፊራሮ ሸዐብ ወቅዋት ድፋዕ ሰኔት። አስነዮት ለጽርግያ ለሐረከት ክዳማት መዋሰላት ምን ሐዲስ እግል ለአንብት ክም ሰደ ወኪል ኤሪና ሐበረ። ዲብለ እግል መደት ክልኤ ሳምን ለአተላላ ሸቅል ኬዋ ምን ስካን እዳራት ደዋሒ ሻባይት ወኩብኩብ ወአንፋር ቅዋት ድፋዕ እት ክል አምዕል 140 ነሐር አዳም ክም ሻረከው መስኡል ውሕደት ዐማር እቅትሳድ ሙዴርየት አፍዐበት አሰይድ እድሪስ ዑስማን ሸርሐ። መሻርከት ህዬ ለጽርግያ ምን ሰና ርዩሓም ክምሰልቶም ሐቆለ ሐበረው፣ ለፊራሮ ክምሰል ለአተላሉ አከደው። አንፋር ውዛረት ማልየት ወሸሪከት ብናእ ሳዋ፣ እት ዮም 5 ወ7 ሴፕተምበር ዲብ ማይ ድምነት ሐድ 13,000 ሽትለት እብ ፊራሮ ሸትለው። በአሳስ ለሐብሬ፣ አንፋር ሸሪከት ብናእ ሳዋ ዲብ 10 ሄክታር ዝያድ 11,000 ሸትል እት ሸትሎ፣ ዝያድ 700 ለሐረ ሸትል ህዬ በደለው። አንፋር ውዛረት ማልየት እብ ጀህቶም፣ ምን ወርሕ 6 እት ሳምን ክልኤ ዶል ዲብ ልትፈረሮ፣ ሐድ ሰር ሄክታር አሸረዓት ሸቀው ወዝያድ 1200 ሸትል ህዬ ሸትለው። መሻርከት ዲብ ሰነት 2021 ወ2022 ለትሸተለ ዕጨይ ዲብላ ትትሐዜ ደረጀት እግል ልብጻሕ፣ ኩለን መአሰሳት መታብዐት እግል ሊዳማ ዲበ መናሰበት ፋነው። ዲብ ሙዴርየት ገሉጅ ክዳማት ሲያሐት ባቅዕ እግል ለህሌ እግል ሰብ መአሰሳት ወሸቃላ ተእሂል ተህየበ። ለእብ ፈርዕ ሲያሐት አቅሊም ጋሽ ባርካ ትነዘማ ተእሂል ከብተ ጋሻ ወዘባይን ወበቃዐት ጽበጥ ለከስስ ቱ። መአሰሳት ሃይበት ክዳማት ሲያሐት፣ ዓፍየት መትነፈዐት ወሕሽሞታት መጅተማዕ ለልሐሽም አብሳር እግል ልትነፈዖ ወዶሮም እግል ለዓቡመ መትፋቀድ ቀርበ። እተ ፈርዕ መስኡል ቅስም ሕፍዝ፣ መታብዓት፣ አርዛቃት ወአትፋዝዖት አሰይድ ስምረት ገብረመድህን፣ ለመአሰሳት ለህይባሁ ለህለያ ክዳማት፣ ትምሳል ናይለ እቱ ህለያ መጅተማዕ ለለአርእ እግል ልግባእ እብ ሕስር ውቅል እግል ልክደማ ተሐሰበ። ሙዲር ሙዴርየት ገሉጅ አሰይድ ደሴ ዘርአሚካኤል እብ ጀሀቱ፣ ለሙዴርየት ርሒብ ወራታት ሐርስ ወተጃረት ለገብእ ዲባ ሰበት ተ፣ ጋሻ እብ ትሉሉይ ክምሰል ትትሐደር እንዴ ፈሀመው፣ ራትዕ ወሳፊ ክዳማት እግል ለሀቦ አትፋቀደ። ሓይሳም መተቅብለትና ሐቆ እላ መትዓደይት ሄኔ አኽባር ካርጅ። እት አኽባር ካርጅ ምን ንትዓዴ፣ ሩአሳእ ሩስያ ወቻይና እት ለመጽእ ሳምን ዲብ ኡዝበክስታን ገጽ እት ገጽ ክምሰል ለአመሕብሮ ወሳእል እዕላም ሩስያ ሐበረያ። እሊ መጥመጦር ወዕለ መነዘመት ምጅልስ ቅራን ሻንግሃይ ለገብእ ህድግ፣ ሐቆ መትአንባት ሐርብ ዩክሬን ፍንጌ ክልኢቶም መርሒት ገጽ እት ገጽ ለገብእ ቱ። ርኢስ ሺ ጂንፒንግ ወቭላዲሚር ፑቲን ዲብ መጃል እቅትሳድ እብ ዓመት፣ ትጃረት ወጣቀት ወመዋሰላት ህይ እብ ፍንቱይ እግል ልህደጎ በርናምጅ ሀላ። ክልኢቶም ሩአሳ ዲብ ቀድየት ዩክሬን ወጀዚረት ታይዋን እግል ልህደጎ ክም ቀድሮመ ጌማም ሀላ። ዕላቀት ሩስያ ወቻይና ዲብ ትተረድ መጽእ ክም ህሌት ለሸርሕ ተቃሪር፣ ህድግ ክልኢቶም ሩአሳ ለዕላቀት ዝያድ ክምሰል ለአደቅብ ልትቀየም። ለአይክ አሜሪካ ወፈረንሳ ናይ ሐቴ ሳምን ዝያረት እግል ሊደው ማለ 8 ሴፕተምበር ጀዚረት ታይዋን ክም አተው ልትሀደግ ሀላ። ለዝያረት ቻይና እግል አትቀጸቦት ወዲብ ጀዚረት ታይዋን ክሉቅ ለሀለ መሻክል ዐስከርየት ዝያድ እግል ኬለሞት ክምሰልቱ መሐልሊን ሸርሖ። እት ታይዋን ለገብእ መትአታታይ ድወል ምውዳቅ ጸሓይ ናይ አሜሪካ ህይ እብ ፍንቱይ ለትትቃወም ቻይና፣ እግል እላ ዝያረት በሊስ እግል ተሀብ ዲባ ክምሰል ቀድር ልትጌመም። አሜሪካ ምን ለሐልፈ ወርሕ ኦጎስት ወሐር ሌጠ አስክ ጀዚረት ታይዋን ሱሳይት ዶላ፣ ፈረንሳ ህይ እት ቀበት ሐቴ ሰነት ራብዓይት ዶላ ለአይከን ነድአ ክም ሀለያ ተቃሪር ለአፍህም። ግብለት ኮርያ እብ ሰበብ ሐርብ ፍኑቱያት ለጸንሐ ዓኢላት እግል ልትዋጀሀ ለለቀድር ህድግ ሕበር እግል ልግባእ እት ቅብለት ኮርያ ሊከ ቀደመት። ምናተ፣ እለ ሊከ ሐዳስ እበ ከስስ ምን ቅብለት ኮርያ ለተሄበት በሊስ አስክ ለአለቡኒ። ለበዝሐያ ምን ለመደት ሐርብ ለትፈናተየ ዓኢላት እብ ሐያተን ምንመ ይሀለያ፣ ለተርፈውመ ዲብ ዕምር ሰማንያታት ወምኑ ወለዐል ክም ሀለው ተቃሪር ለሐብር። ኢመስኩበት ሽብህ ጀዚረት ኮርያ እብ ሰላም እግል ትትመም ለገአት ዲፕሎማስየት ፍገሪት ክምሰል ኢትረክበት ምነ መተቅብለት ሸርሖም። አርእስ አክባር እብ ድግማን። ርኢስ ኢሳያስ አፈወርቂ አስክ ሐዲስ ርኢስ ኬንያ ልእከት አሰናይ ነድአ። ዮም እባ ገብአ መርመረ ሐምስ መዋጥን ቫይረስ ኮሮና ክም ጸንሐቶም ተአመረ። እት አብደዮት ቅዌት ትትሰጀል ለህሌት ፍገሪት ለተአትናይት ክምሰልታ ተአመረ። ሩአሳእ ሩስያ ወቻይና እት ለመጽእ ሳምን ገጽ እት ገጽ እግል ልህደጎ ቱ። ለአይክ አሜሪካ ወፈረንሳ ማለ ጀዚረት ታይዋን ክም አተው ተአመረ። ፍኑትያት ዓኢላት ግብለት ወቅብለት ኮርያ እግል ልትዋጀሀ ሊከት ቀደመት። ሓይሳም መተቅብለትና አክባር እብ ዓመት እትለ አትማም ህሌነ ወምስል ለታርፍ ለህለ በራምጃትና ነሐብረኩም ወሽኩረን።